ଆମର ଇନଷ୍ଟାଗ୍ରାମ ଫଲୋ ନି କଲା? ନାଇଁ କଲା। କରିଦମ, ତା ଫଲୋ କରେଇଦବ, ହାଁ? ତମେ ସାଙ୍ଗମାନେ ଫଲୋ କରେଇଦିଅନ, ସବସ୍କ୍ରାଇବ ଭଲ ଗିଫ୍ଟ ମାନେ ଦେବା। ହ୍ୟାଲୋ ଫ୍ରେଣ୍ଡ, ଜୟ ଶ୍ରୀ ରାମ, ଜୟ ଜଗନ୍ନାଥ। ଆଜି ଆମର କଷ୍ଟମର ଆସିଛନ୍ କଳାହାଣ୍ଡି, କେନ୍ ଗାଁ ଦାଦା? ବଡ଼କେନ୍ଦୁଗୁଡ଼ା, କଳାହାଣ୍ଡି। ବଡ଼କେନ୍ଦୁଗୁଡ଼ା, କଳାହାଣ୍ଡି, ଯେନ୍ଟା କି କେତେ କିଲୋମିଟର ହବା ଦାଦା ଏଇଥିରୁ? ତାରୁ 30-40 କିଲୋମିଟର। 40, ଆପ୍ରୋକ୍ସଲି 40 କିଲୋମିଟର ହେଇଯିବା। ଦାଦା ଆସିଛନ୍ ଆମର ରିଲ୍ସ ଦେଖିକରି ଆଇଲେ। ତ ଦାଦାଙ୍କୁ ଏବେ ରିଫର କରିଥିଲେ ଆମର ଦା, ଯେନ୍ ନା କାଣା ଦାଦା ତମର? ୟୁବରାଜ ପୂଜାରୀ। ୟୁବରାଜ ପୂଜାରୀ, ଯୋଉଟା କି କ୍ୟାସବ୍ୟାକ୍ ଅଫର ଆମର ଯେନ୍ଟା ଥିଲା କି କଷ୍ଟମର ରିଫର କଲେ 500 ରୁପିଜ ଦାଦାକେ ମିଲଲା। ତ କଷ୍ଟମରକେ ପଚାରବା କାଣା କାଣା ମିଲଲା ଏବେ ତାକେ। ତ ଭାଇ, ତମେ ମୋବାଇଲ ଗୋଟେ ନେଲ, ମୋବାଇଲ ଭିଭୋର, କାଣା ଏଇଟା? Y28, ବହୁତ ବଢିଆ ମୋବାଇଲ ନେଇଛନ୍। ଦେଖନ୍, କଣ୍ଡିସନ ବି ବଢିଆ ଅଛେ। ଦାଦା, ମୋବାଇଲ ସାଙ୍ଗେ କାଣା କାଣା ମିଲଲା ତମକେ ଆଜି ନୂଆଖାଇ ଅଫର ସ୍ପେଶାଲରେ? ବ୍ଲୁଟୁଥ ସ୍ପିକର ଗୋଟେ ମିଲଲା ଭାଇ। ବ୍ଲୁଟୁଥ ସ୍ପିକର କେନ୍ ନା ଏଟା? ନେକ୍ ବ୍ୟାଣ୍ଡ ଗୋଟେ ମିଲଲା। ନେକ୍ ବ୍ୟାଣ୍ଡ ଦେଖେଇ ଦିଅ, କଷ୍ଟମର ଦେଖେଇ ଦିଅ। ନେକ୍ ବ୍ୟାଣ୍ଡ ଗୋଟେ ମିଲିଛେ। ହଁ। ଆଉ ମୋବାଇଲ କ୍ଲିନର ଗୋଟେ ମିଲିଛେ। କେବଲ ପ୍ରୋଟେକ୍ଟର। କେବଲ ପ୍ରୋଟେକ୍ଟର ଗୋଟେ ମିଲିଛେ। ଆରେ ଗ୍ଲାସ ଗାର୍ଡ। ଗ୍ଲାସ ଗାର୍ଡ ଗୋଟେ ମିଲିଛେ। ବ୍ଲୁଟୁଥ ସ୍ପିକର, ଯାହା ବି ପାଞ୍ଚଟା ଗିଫ୍ଟ ମିଲଲା। ତ ଆମେ ପହଲା ବେଲା ଯେନେ କି ଏବେ ନୂଆଖାଇ ଆରି ଆପଣ ଗଣେଶ ପୂଜା ଅଫର ଲାଗି 10 ତାରିଖ ଯାଏଁ ଅଫର ଅଛି ଆମର। 10 ତାରିଖ ଯେକୌଣସି କଷ୍ଟମର ଆଇଲେ ବି ପାଞ୍ଚଟା ଗିଫ୍ଟ। ଆମେ କାଣା ଥିଲା କି ଆଗଲି ଯେନ୍ ମାନେ ଲାଇକ୍, ସେୟାର, କମେଣ୍ଟସ କରିଥିବେ, ତାଙ୍କ ମାନକେ ଏକା ପାଞ୍ଚଟା ଗିଫ୍ଟ ଦେଲୁ। ଏବେ ସବୁ ଅଲ୍ କଷ୍ଟମରଙ୍କ ଲାଗି ପାଞ୍ଚଟା ଗିଫ୍ଟ। ଯେନ୍ ମାନେ ଲାଇକ୍, ସେୟାର, କମେଣ୍ଟସ କରବେ, ତାଙ୍କେ ବି ପାଞ୍ଚଟା ଗିଫ୍ଟ, ଆଗେ ବି ପାଞ୍ଚଟା ଗିଫ୍ଟ। ତ ଲାଇକ୍, ସେୟାର, କମେଣ୍ଟସ କରିକିନା ଆସନ୍, ସପୋର୍ଟ କରନ୍, ଆର୍ ଯେତ୍କି ବି ଅଧିକ ନ ଅଧିକ ଭିଡିଓକେ ସେୟାର କରନ୍, ସବୁ ଜାନି ପାରବେ। 10 ତାରିଖ ଆର୍ ଅଛେ 3 ଦିନ, 3 ଦିନ ଭିତରେ ଆପଣ ଓପୋ, ଭିଭୋ, ରିଏଲମି ଯାହା ବ୍ରାଣ୍ଡର ବି ନେବେ, ଆପଣ ବଜାଜ ଫାଇନାନ୍ସରେ ବି ନେଇ ପାରବେ, କ୍ୟାସରେ ବି ନେଇ ପାରବେ। କ୍ୟାସ ନେଲେ ବି କ୍ୟାସ ଡିସକାଉଣ୍ଟ ଅଛେ 3000ର, 10% ଡିସକାଉଣ୍ଟ ଯେନ୍ଟା ଅଛେ କି ଭିଭୋ ମୋବାଇଲରେ ଆର୍ ଓପୋ ମୋବାଇଲରେ। ଯଦି ଆପଣ କ୍ରେଡିଟ କାର୍ଡ ୟୁଜ କରୁଛନ୍, କ୍ରେଡିଟ କାର୍ଡରେ ଡିସକାଉଣ୍ଟ ବି ମିଲିଯିବା, କାର୍ଡ EMI ବି ହେଇଯିବା। ତ ଆପଣ ମାନେ ସବୁ ଲାଇକ୍, ସେୟାର, କମେଣ୍ଟସ କରିକିନା ଆସନ୍। ତ ଦାଦା, ତମକେ କାଣା ମିଲଲା କୁହ? ତମେ କଷ୍ଟମର ଧରିକିନା ଆସଲ ଯେ କାଣା ମିଲଲା ତମକେ? ମତେ ତ ମସ୍ତ ମିଲଲା। ମିଲଲା ତ? ତ ଖୁସି ଲାଗଲା ତ? ଖୁସି ଲାଗଲା। ତ ଆର୍ କଷ୍ଟମର ଆସବ ଧରିକିନା, ସିଓର, ସିଓର। ତମେ ବି ଆନବ ଦାଦା? ଠିକ ଅଛେ। ଆପଣ ମାନେ ବି କଷ୍ଟମର ରିଫର କରନ୍, 500 କ୍ୟାସବ୍ୟାକ୍ ବି ନିଅନ୍। Thank you.